दर्शक बंधु एही परिवेशन रे तमे सागर को बाहा हेला परे ता आखिरे धुली देई मो सहित प्रेममय करिछ। हाँ तूफान बाबू ते से सागर तमे मते भूली जाऊ न तो। ला तूफान बाबू तुमको मु केमिति भूलिबी तुमको तो मु भल पाउछि। हाँ हृदय जगह दे सारिकी हेले बाकी रहिला से मधुआ सागर से भी बाहर हबो अलबत बाहर हबो ताहले आसाधन ए उद्यान को जाई यदि खेलियो बरबी करियो सेटा सतरे तम सहित मो प्रेम मिलन करबा के हबो। हां सत कहूचा ठीक अछि दुईटी प्रेम आज तमी थी गला हृदय हृदय मन ता जड़ी गला किछि तो जानी नहेला एक ही हेला छाती रे डिंडा बाजिला एक ही हेला दुईटी प्रेम दृश्य देखी तो टिके भी लज्जा लगुनि प्रेम लालसा मिलदेबा पाए निज डेढ़ ससुर सहित छी आउ तते तते मो बाबा कर्ण करथिले निज पुआ बोली पाली ज्येष्ठ पुत्र अधिकार दैथिले आउ तू से विश्वास को छाड़ दे तू गंगार। अरे जुगे जुगे पर मामू भणंजार शत्रुता को पुराण प्रमाण देइछे से पुराण को साक्षी रखी ओ मामू मते एई राजपण एई संपत्ति रु बेदखल कले मो कोन भिकारी है बोली थांते
ମୋ ପ୍ରେମିକ ଅଞ୍ଜଳିକୁ ତମକୁ ଛାଡ଼ି ଦେଇ ତୋ ସହିତ ସମ୍ପର୍କ ରଖି ତମର ବର୍ବାଦୀର ମଞ୍ଜି ବୁଡ଼ିବା ଆରମ୍ଭ କଲେ। ସେଇଦିନ ତୋ ବାପା ଶଳା ବୁଢ଼ା ଜାଣିବା କଥା ସୁନ୍ଦର ଝିଅକୁ ସିନ୍ଦୁର ଦେବା ମନା ବୋଲି ବାରମ୍ବାର କହୁଥିଲେ। ଆଜି ହେଲେ ସେଇଦିନ କ'ଣ ପାଇଁ ମନେ ପଡ଼ିଲାନି? ଆଜି ନିଶ୍ଚିତ ଭାବେ ଜାଣିପାରିଲି ଯେ এই অঞ্জলি জଣେ ବେଶ୍ୟା। ମୁଁ ବେଶ୍ୟା। ଦେବ ସଭାରେ ବେଶ୍ୟ ମନ କଲା ରମ୍ବା ମେନକା ଉର୍ବଶୀ ଇତିହାସର ଚିତ୍ର କାମ ବୋଲି ଋତୁମ୍ବର ହେଲେ ମୋ ଭଞ୍ଜାବାଲି ଅଞ୍ଜଳି ଥରେ ମହୁଲି ମୁଁ ଥରେ ଯାହାକୁ ଦେଖିଦିଏ ତାର ଡାଇଗ୍ରାମ ଯାଏ ବଦଲି କାହିଁକିନା ମୁଁ ଧନ୍ଦାବାଲି ଅଞ୍ଜଳି ମୁଁ ପୁରା ସୁନ୍ଦରୀ ନୁହଁ। ଆରେ କେତେ ସୁନ୍ଦରୀ ସମୟ ନଷ୍ଟ କାହିଁକି କରିଛୁ? ଆମ ସହିତ ଯୁଦ୍ଧ କର। আজি সে সবুর হিসাব মু নেবে। বৃক্ষবাক্যে নাহি প্রয়োজন, বৃক্ষবাক্য কর নাহি কর্মবীর হুয়। বাক্যবীর হইলে কিছু লাভ নাহি। তাহলে তাহলে কর মোর সহিত যুদ্ধ। আরে পাপি কুলাঙ্গার কপটি দুর্মতি, আরে পাপি কুলাঙ্গার কপটি দুর্মতি চক্র চক্র ফল পাইবু অতি রক্ষে নাহি তোরা রে, রক্ষে নাহি তোরা রে, পঠাইবি তোতে জমা পুরা রে। अरे रे बिलुआ तू ही है लुकी रे बाया, अरे रे बिलुआ तू ही है लुकी रे बाया। मणिपुर राज्य भी भाबु अचुना प्रणय आशा नाही रे, प्रणय आशा नाही रे। मुंड काटी उड़ाइबे शून्य रे। सुंदरी झील को सिंदूर मना ए कथा जान के भी सुंदरी झील को सिंदूर देवार स्वप्न देखुछ कहीं रही जाओ निज निज जगह ठिया हुआ नहले राजा भुवन को उपमा फेंगी पाउस कर देबी। चिल्ला चिल्ला भलिया लाउछे कथा। हां एठी तो मते सदरे चिल्ला भल लागुची। सदरे तबे की ए इलाका रे चहल पकेतिबा जंगल डाकू मंगल सिंह झिया जंगल डाकू मंगल सिंह झियो कोन तम नाम कोन पचार करबनी कहि पारबनी की? हे बलमान विश्वासघातक मते लज्जा लागु नाही। सामान्य गोटे धन संपत्ति पाई हसुथिबा सुनार संसार को छरखर बच्चू आई मछरणा এই তো মথার সিন্দুর কো বিভাগ করিছি এই তোর হসুথিবা সুরন সংসার কো ছারখার করিছি তাকু রাখিবু না জীবন শেষ করে দেবু। মো ভুল করছি, মো ভুল করছি। সেই দিন মোর কিছু ভুল ঝরଣାর কিছু ভুল নথিলা। মু তাকু বিনা দোষরে দোষী দেইদেলি। মো তারে কাহার ভুল ছিলা? ভুল এই অলক্ষণীর এই মতে শিখেছি। মো যত ছাড়িবিনি বে
ମୁଁ ତୋତେ ମାରୁ ମାରି ମାରିଦେବି। ମୋତେ କ୍ଷମା କରିଦିଅ ସମସ୍ତ ମୁଁ ଭୁଲକୁ ସ୍ୱୀକାର କଲି। ନାରେ ମାଝରଣ ଏ କଳଙ୍କିଣୀ କାଲ ନାଗିଣୀକୁ ଛାଡ଼ିଦେଲେ ଏ ଯୁଗର ସତୀ ସାଧ୍ବୀ ମାନେ ଏହା ଭଳି ପଥକୁ ଅନୁକରଣ କରି ନିଜ ଦେବତୁଲ୍ୟ ସ୍ୱାମୀକୁ ଛାଡ଼ି ପର ସ୍ୱାମୀ ସହିତ ସମ୍ପର୍କ ରଖିବେ। ତେଣୁ ଏମାନଙ୍କ ଉଚିତ ଶାସ୍ତି ହେଉଛି ସେ ଯୁଗରେ ଯେମିତି ଦୁର୍ଗତି ନାଶିନୀ ମା ଦୁର୍ଗା ମହିଷାସୁରକୁ ମର୍ଦ୍ଦନ କରିଥିଲା, ଠିକ୍ ସେପରି ଆଜି ତୁ ଏ କଳଙ୍କିଣୀ କାଲ ନାଗିଣୀକୁ ଜୀବାଣୁରୁ ମାରିଦେବୁ। ହଁ ମାଧରଣା ଗୋଟି ତ ଶେଷ ହେଲା, ହେଲେ ଆଉ ଗୋଟି ଅଛି। ଏ ହେଉଛି ନାଟର ଗୋବର୍ଦ୍ଧନ, ଏ ହେଉଛି ଖଳନାୟକ। ଏହାକୁ ମଧ୍ୟ ଛାଡ଼ିବାନି। ଏହାକୁ ମଧ୍ୟ ମାରୁ ମାରୁ ମୁଁ ଆଜି ମାରିଦେବି। ହଁ ହଁ, ମାରୁ ମାରୁ ମୁଁ ଆଜି ମାରିଦେବି, ଛାଡ଼ିବିନି। ରହନ୍ତୁ ବାପା, ରହିଯାଆନ୍ତୁ ମହାରାଜ। ପ୍ରକୃତରେ ଦୋଷୀ ହେଉଛି କିଏ? ମୋ ସ୍ୱାମୀ ମନମୋହନ ପାଣ୍ଡିଆ। ତୋ ସ୍ୱାମୀ ମନମୋହନ ପାଣ୍ଡିଆ? ହଁ, ସେଇ ଏ ବାବୁଙ୍କୁ ଦୁର୍ବୁଦ୍ଧି ଦେଇଛି। ଆଚ୍ଛା, ତାକୁ ଛାଡ଼ନ୍ତିନି ମହାରାଜ, ତାକୁ ଜୀବନରୁ ମାରି ଦିଅନ୍ତୁ। ତାହେଲେ ତମେ ଠିକ କହୁଛ ତ? ହଁ ସେ ମହାରାଜ। ମନମୋହନ ପାଣ୍ଡିଆ କୁଆଡ଼େ ଗଲା? ସେ କୋଉଠି ଅଛି? ଠିକ ଅଛି ମହାରାଜ, ଆପଣ ଚିନ୍ତା କରନ୍ତୁ ନାହିଁ। ମୁଁ ଦେଖେଇବି ସେ ମନମୋହନ ପାଣ୍ଡିଆକୁ। ତଥାପି ଏହାକୁ ଛାଡ଼ିବିନି। ଆଉ ଏ ତମ ଭଣଜା ପୋଷା କୁକୁର ଭଳି ତାକୁ ପାଳନ କରିଥିଲ, ସେ ତମ ବିଶ୍ୱାସ ଉପରେ ବିଷ ଦେଇଛି, ବିଶ୍ୱାସଘାତକ ଚାଲିଛି, ହଁ। ତାକୁ କଣ ଛାଡ଼ିଦେବ? ହଁ, ସବୁ ଛାଡ଼ିବାନି। ଏହାକୁ ମଧ୍ୟ ମାରୁ ମାରୁ ଜୀବନରେ ମାରିଦେବା। ମାରିଦିଅ, ହେଲା, ଦେଖିଛ କଣ? ମାରିଦେବା। ଏ ମା, ଉଠେଇକି ମାରିଦେ, ମାରିଦେ। ଠିକ ଅଛି, ଠିକ ଅଛି, ଠିକ ଅଛି ସମତି। ହଁ। ଏଥର ବାକି ରହିଲା ହଁ। ସେ ଗୁମସ୍ତା। ଗୁମସ୍ତା। ଏ ନାଟକର ଅସଲ ଗୋବର୍ଦ୍ଧନ ଏ ରାଜ୍ୟର ଧନ ସମ୍ପତ୍ତିକୁ ନେଇ ହଁ। ଚାଲି ଯାଇଛି ଅନ୍ୟ ରାଜ୍ୟକୁ। ତାକୁ ଟିକେ ଖୋଜିବା। ଯିବା, ଆସନ୍ତୁ ଆସନ୍ତୁ। ଚାଲ ସତେ ଯିବା।